ရရေဒီယိုအစီအစဉ်ကနေ ကြိုဆိုလိုက်ပါရေ။ ဒီနေ့ 2025 ခုနှစ် ဇွန်လ 11 ရက်နေ့ ဗုဒ္ဓဟူးနေ့ ညစပါး 8 နာရီအချိန်မှာ နရိန္ဒြာရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းတို့ခင်က တာဝန်ယူတင်ဆက်ပီးလောက် ဖြစ်ပါရေ။ ဒီနေ့မှာ နားစွင့်ခဲ့ရဖို့ သတင်းတိကတော့ခါ စစ်ကောင်စီက တိုက်ပွဲအရှိန်အဟုန်ကောင်းနေရေ ကျောက်ဖြူကို စစ်တွေကနေ ရေကြောင်းနဲ့ စစ်ကူအင်အား ရာနဲ့ချီလို့ စေလွှတ်ခရေဆိုရေ သတင်း၊ နယ်ရီကန် လေကြောင်းရန်ကာကွယ်ရေး တပ်စခန်းက ထွက်ပြေးလာရေ စစ်ကောင်စီ ပြည်သူ့စစ်မှုထမ်း တပ်သား သုံးယောက်ကို လက်နက်တိနဲ့တတူ ဖမ်းဆီးရမိခရေဆိုရေ သတင်းနဲ့ ရန်ကုန်မှာ စစ်ကောင်စီက ရခိုင်လူငယ်တိကို စစ်မှုထမ်းစေခိုင်းဖို့ ပစ်မှတ်ထားဖမ်းဆီးစော်တိ ပိုလို့ပြုလုပ်လာရေဆိုရေ သတင်းအပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ခဲ့ရဖို့ ဖြစ်ပါရေ။ စစ်ကောင်စီက တရုတ်စီမံကိန်းတိရှိရေ ကျောက်ဖြူမြို့နယ်ကို ပြည်နယ်စစ်ကောင်စီဝန်ကြီးချုပ်ရုံးစိုက်တေ စစ်တွေမြို့ကနေ နေဗီတိနဲ့ စစ်ကူအင်အား ရာနဲ့ချီလို့ စေလွှတ်နေရေလို့ သတင်းရရှိပါရေ။ ကျောက်ဖြူတိုက်ပွဲအတွင်း စစ်ကောင်စီဘက်က အထိနာကျဆုံးစော်တိ များနေရေအတွက် ညက ဇွန်လ 10 ရက်နေ့ ညအချိန်က စစ်တွေမြို့ကနေလို့ နေဗီနှစ်စီးနဲ့ စစ်ကူအင်အား ရာနဲ့ချီလို့ကို ကျောက်ဖြူ မြဝတီရေတပ်ဌာနချုပ်ကို စေလွှတ်ဖြည့်တင်းခရေလို့ စစ်တွေဒေသခံ အမျိုးသားတစ်ယောက်က နရိန္ဒြာသတင်းဌာနကို ပြောပါရေ။ ကျောက်ဖြူတိုက်ပွဲမှာ စစ်ကောင်စီတပ်သားတိ ရာနဲ့ချီလို့ သေဆုံးနေရေအတွက်နဲ့ စိတ်ဓာတ်ပျက်ပြားနေခဲ့ပြီးကေ တရုတ်စီမံကိန်း ရင်းနှီးမြှုပ်နှံမှုတိရှိရေ ကျောက်ဖြူကို လက်လွတ်ဆုံးရှုံးရဖို့စော်ကို စိုးရိမ်ရေအတွက်နဲ့ စစ်တွေအပါအဝင် ပြည်မဘက်ဖြစ်တေ ရန်ကုန်ကနေ လေကြောင်းရေကြောင်းတိနဲ့လေ အာရက္ခတပ်တော် AA ကို ထိုးစစ်ဆင်တိုက်ခိုက်ဖို့ အင်အားဖြည့်တင်းနေရေလို့ ကျောက်ဖြူဒေသခံ စစ်ရေးသတင်းသမားတစ်ယောက်က ပြောပါရေ။ စစ်ကောင်စီနေဗီတိစော်လေ ကျောက်ဖြူ ဇွန်းချောင်း မအီလမ်းက ကမ်းစပ်ကျေးရွာတိကို လက်နက်ကြီးကျည်တိနဲ့ မကြာမကြာဆိုရေပိုင် ပစ်ခတ်မှုပြုလုပ်လို့ရှိရေလို့ ကျောက်ဖြူဒေသခံ အမျိုးသမီးတစ်ယောက်က ပြောပါရေ။ ယွန်အတွက်နဲ့ တောတောင်တိကို လက်နက်ကြီးကျည်ကျစော်တိရှိရေလို့ ဆိုပါရေ။ ကျောက်ဖြူမြို့ထဲကနေတဆင့် ကျောက်တစ်လုံးဂိတ်၊ ခမရ 543 အပါအဝင် သစ်ပုတ်တောင်တိုက်နယ်က ဓညဝတီရေတပ်ဌာနချုပ်ရို့ကလေ စစ်ကြောင်းထိုးတပ်ပနာ AA ကို ထိုးစစ်ဆင်နေရေလို့ မြေပြင်သတင်းအရ သိရပါရေ။ ကျောက်ဖြူမြို့နယ်မှာ စစ်ကောင်စီက AA ကို ကြည်းရေလေ သုံးမျိုးနဲ့ ထိုးစစ်ဆင်နေကေလေသွန့် ထိခိုက်ကျဆုံးမှုများရေအတွက်နဲ့ ဖရိုဖရဲဖြစ်နေခဲ့တေလို့ ဒေသခံတိက ပြောပါရေ။ ကျောက်ဖြူမှာ တိုက်ပွဲစော် မြို့နဲ့ မပါမဝေးပျက်ဖြစ်တေ အမှတ် 32 ရဲတပ်ရင်း၏ ခံဈေးရို့အနားမှာအထိ တိုက်ပွဲပြင်းထန်နေပြီးကေ စစ်ကောင်စီတပ်သားတိ တပ်ဆုတ်ထွက်ပြေးနေရရေ အခြေအနေရှိရေလို့ ဒေသခံတိက ပြောပါရေ။ နောက်သတင်းပုဒ်ကတော့ခါ အာရက္ခတပ်တော်က ထိုးစစ်ဆင်တိုက်ခိုက်နေရေ ရခိုင်နဲ့ မကွေးနယ်စပ် ငဖဲမြို့နယ်ထဲက နယ်ရီကန် လေကြောင်းရန်ကာကွယ်ရေး တပ်စခန်းက ထွက်ပြေးလာရေ စစ်ကောင်စီတပ်သား ပြည်သူ့စစ် သုံးယောက်ကို ချင်းကာကွယ်ရေးတပ်အချို CDF တပ်ဖွဲ့က လက်နက်တိနဲ့တတူ ဖမ်းဆီးရမိခရေလို့ ဇွန်လ 10 ရက်နေ့ကခါ ချင်းကာကွယ်ရေးတပ်အချို CDF က သတင်းထုတ်ပြန်ခပါရေ။ သူရို့စော် နယ်ရီကန် လေကြောင်းရန်ကာကွယ်ရေး တပ်စခန်းက ထွက်ပြေးလာရေ စစ်ကောင်စီတပ်သား ပြည်သူ့စစ်တိဖြစ်ခဲ့ပြီးကေ ဇွန်လ 4 ရက်နေ့မှာ နယ်ရီကန် လေကြောင်းရန်ကာကွယ်ရေး တပ်စခန်းက ရှေ့တန်းကာကွယ်တာဝန်ထမ်းဆောင်နေရေအချိန်မှာ ထွက်ပြေးလာရေလူတိဖြစ်တေလို့ ထုတ်ပြန်ချက်မှာ ဖော်ပြထားပါရေ။ သူရို့သုံးယောက် ယူဆောင်လာရေ MA အမျိုးအစား လက်နက်ငယ်သုံးလက်နဲ့ ခဲယမ်းတချို့ကိုလေ သိမ်းဆည်းရမိခရေလို့ ဓာတ်ပုံနဲ့တကွ ထုတ်ပြန်ချက်မှာ ဖော်ပြထားပါရေ။ နယ်ရီကန် လေကြောင်းရန်ကာကွယ်ရေးစခန်းမှာ တာဝန်ထမ်းဆောင်နေရေ စစ်ကောင်စီတပ်ဖွဲ့ဝင်တိအနေနဲ့ တော်လှန်ရေးတပ်ဖွဲ့တိနဲ့ ချိတ်ဆက်ဆက်သွယ်ပြီးကေ အရင်ဆုံး အလင်းဝင်ပူးပေါင်းခဲ့ဖို့လေ ချင်းကာကွယ်ရေးတပ်အချိုက တိုက်တွန်းထားပါရေ။ အရာသတင်းပုဒ်ကတော့ခါ ရန်ကုန်တိုင်းမှာ စစ်ကောင်စီတပ်က ရခိုင်လူငယ်တိကို စစ်မှုထမ်းစေခိုင်းဖို့ ပစ်မှတ်ထားဖမ်းဆီးစော်တိ ပိုလို့ပြုလုပ်လာရေလို့ သတင်းရရှိပါရေ။ ရန်ကုန်မှာ ရခိုင်လူမျိုးတိ နေထိုင်စော်များရေ မြို့နယ်နဲ့ ရပ်ကွက်တိကို အခု ဇွန်လအစပိုင်းကနေစလို့ စစ်ကောင်စီလက်အောက်ခံ ရဲ၊ စစ်သားနဲ့ ရပ်ကွက်အုပ်ချုပ်ရေးမှူးတိက ဝင်ရောက်ပေါ်တာဆွဲပနာ ဖမ်းဆီးစော်တိ ပြုလုပ်နေစော်ဖြစ်တေလို့ ရန်ကုန်တိုင်း ရွှေပြည်သာမြို့နယ်က ဒေသခံအမျိုးသားတစ်ယောက်က နရိန္ဒြာကို ပြောပါရေ။ တစ်ရပ်ကွက်တိက တစ်ခါဖမ်းကေ အနည်းဆုံး 10 ယောက်ထက်မနည်းလို့ သူက ဆိုပါရေ။ စစ်ကောင်စီစော် အခုနောက်ပိုင်း ရခိုင်ကနေ ပွဲစားတိနန့် ရောက်ရှိလာရေ မှတ်ပုံတောင် မရှိရေလူတိ ရပ်ကွက်က ထောက်ခံဖို့လူ မရှိရေလူတိကို အဓိကထား ဖမ်းဆီးနီစွာ ဖြစ်တေလို့ လှိုင်သာယာမြို့နယ်က ဒေသခံ အမျိုးသားတစ်ယောက်က ပြောပါရေ။ ဖမ်းဆီးခံရရေလူတိထဲက ငွေကြေး တတ်နိုင်ရေ မိသားစုဝင်တိစော် ဖမ်းဆီးခံရရေလူ တစ်ယောက်စီ အတွက် သိန်း 30 စီ သက်ဆိုင်ရာ ရဲစခန်းနန့် အုပ်ချုပ်ရေးမှူးရိုးပါးကို ပီကေ ပြန်လွှတ်ပီးရေလို့ လွတ်မြောက်လာရေလူ တစ်ယောက် ၏ ဆွေမျိုးတစ်ယောက်က နရိန်ဇရာ ပြောပါရေ။ ရန်ကုန်မှာ အခုနောက်ပိုင်း ဖမ်းဆီးခံရရေ ရခိုင်လူငယ် လူဦးရေနန့် နာမည်တိကို နရိန်ဇရာက ထပ်လို့ စုံစမ်းနီတုန်း ဖြစ်ပါရေ။ ရခိုင်မှာ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA AA က မေလ 22 ရက်နေ့မှာ ပြည်သူ့စစ်မှုထမ်းဥပဒေကို ပြဌာန်းပြီးကေ ရခိုင်ပြည် ပြင်ပကို ထွက်ခွာဖို့ ကြိုးစားအားထုတ်နီကတ်ရေလူတိကို စလို့ တားမြစ်ခပါရေ။ ယွနောက် ရခိုင်လူငယ် လူလတ်ပိုင်း အရွယ် အများအပြားစော် ရန်ကုန်ကို ပွဲစားတိနန့် လာရောက်နီရေ အချိန်မှာ စစ်ကောင်စီက ရန်ကုန်မှာ ရခိုင်လူငယ်တိကို အရင်ကထက် ပစ်မှတ်ထား ဖမ်းဆီးနီစွာ ဖြစ်တေအတွက်နန့် အထူး ဂရုပြုနီထိုင်သွန်းရေလို့ ဒေသခံတိက ပြောပါရေ။ ULA AA က စစ်မှုထမ်းဥပဒေကို ပြဌာန်းလိုက်ပြီးရေနောက် စစ်ကောင်စီ ပြန်ကြားရေးဝန်ကြီးဌာန ပြည်ထောင်စုဝန်ကြီး ဦးမောင်မောင်အုန်းစော် ရန်ကုန်မှာ ရှိရေ ရခိုင်အသင်းအဖွဲ့တိကို မေလ 24 ရက်နေ့မှာ အခမ်းအနား ပြုလုပ်ပနာ စလို့ စည်းရုံးစွာတိ ရှိခပါရေ။ စစ်ကောင်စီက ရန်ကုန်မှာ ရောက်နီရေ ရခိုင်လူမျိုးတိ အချက်အလက်တိကို ကောက်ယူနိုင်ဖို့ အတွက် အခုပိုင် လုပ်ဆောင်စွာ ဖြစ်နိုင်ပြီးကေ လူငယ်တိကို စစ်မှုထမ်း ခေါ်ဆောင်စွာတိနန့် အန္တရာယ် ပြုစွာတိလည်း ဖြစ်လာနိုင်ရေလို့ ရခိုင်ဒေသခံတိက သုံးသပ်နီကတ်ပါရေ။ နောက်သတင်းပုဒ်ကတော့ခါ စစ်ကောင်စီ ထိန်းချုပ်ထားတုန်း ဖြစ်တေ မာန်အောင်မြို့နယ်မှာ ငါးဖမ်းထွက်ရေ စက်လှေတိက ငါးဖမ်းသမားတိကို စစ်ကောင်စီ နေဗီက သေနတ်နန့် လှမ်းပစ်ပနာ ဖမ်းဆီး ငွေညှစ်စွာတိ ရှိနီရေလို့ သတင်း ရရှိပါရေ။ မာန်အောင်မြို့နယ်က ရေလုပ်ငန်းနန့် အသက်မွေးဝမ်းကျောင်း ပြုနီရရေ ငါးဖမ်းသမားတိ လိုက်ပါလာရေ ငါးဖမ်းစက်လှေ ငါးစီးကို ဇွန်လ ပထမပတ်မှာ မာန်အောင် ပင်လယ်ပြင်မှာ ရပ်နားထားရေ စစ်ကောင်စီ ၏ နေဗီ ထာင်က စစ်ကောင်စီ တပ်ဖွဲ့ဝင်တိက သေနတ်နန့် ပစ်ပနာ ဖမ်းဆီးခရေလို့ မာန်အောင် ဒေသခံ အမျိုးသားတစ်ယောက်က နရိန်ဇရာကို ပြောပါရေ။ မာန်အောင် သဲးပုံချောင်းကနေ ငါးဖမ်းထွက်ရေ ငါးဖမ်းစက်လှေ ငါးစီးကို အသစ် ရောက်နီရေ နေဗီက သေနတ်နန့် လှမ်းပစ်ပြီးကေ ဖမ်းခစွာ ဖြစ်တေလို့ သူက ဆိုပါရေ။ မာန်အောင် ပင်လယ်ပြင်မှာ နေဗီ အပြောင်းအလဲတိ ရှိနီပြီးကေ အခု နေဗီ အသစ်စော် ဒေသခံ ငါးဖမ်းသမားတိကို ဖမ်းဆီးပနာ နာမည် မှတ်ပုံတင်နန့် အိမ်ထောင်စု စာရင်းတိကို စစ်ဆေးနီရေလို့ ဆိုပါရေ။ ယွန်းအပြင် ဖမ်းဆီးထားရေ ငါးဖမ်းသမား တစ်ယောက်စီကို ဖဲသာ 10 သိန်း အထက် တောင်းပနာ မိသားစုတိကို လာရီးခိုင်းရေလို့လည်း လုံခြုံရေးအရ နာမည် မဖော်ချင်ရေ ငါးဖမ်းသမားတစ်ယောက်က နရိန်ဇရာကို ပြောပါရေ။ ရခိုင်မှာ ပြီးခရေ မေလ 26 ရက်နေ့ကနေ စလို့ ဇွန်လ အစပိုင်းအထိ မိုးကြီးခရေ အတွက် ငါးဖမ်းစက်လှေတိ ပင်လယ်ပြင်ကို ငါးဖမ်းထွက်စွာ ရပ်နားခရရေ အတွက်နန့် စားဝတ်နေရေး ကျပ်တည်းခရေလို့ ငါးဖမ်းသမားတိက ပြောပါရေ။ ယွန်းပိုင် ရပ်နားခရပြီးရေနောက် ရာသီဥတု အခြေအနေကို ကြည့်ပြီးကေ ပင်လယ်ပြင်ကို ငါးဖမ်းထွက်ဖို့ ပြန်ထွက်ကတ်ရေ အချိန်မှာ စစ်ကောင်စီ နေဗီက ငါးဖမ်းသမားတိကို အခုပိုင် သေနတ် ပစ်ဖောက်ပြီးကေ ဖမ်းဆီး ငွေညှစ်ခစွာ ဖြစ်တေလို့ သိရပါရေ။ မာန်အောင် ကျွန်း အလုံးစုံကို စစ်ကောင်စီက ထိန်းချုပ်ထားပြီးကေ ကုန်ပစ္စည်းတိကို စစ်ကောင်စီ စစ်တပ်နန့် နီးစပ်ရေလူတိက ရန်ကုန်ကနေ တဆင့် ကုန်တင်သင်္ဘောတိနန့် မှာယူပနာ ဒေသခံတိကို ဈေး အဆမတန် မြင့်တင် ရောင်းချနီရေ အတွက်နန့် ကုန်ဈေးနှုန်း ကြီးမားမှုဒဏ်ကို လည်း ခံစားနီကတ်ရရေလို့ ဒေသခံတိက ပြောပါရေ။ စစ်ကောင်စီစော် မာန်အောင် မြို့နယ်ကို ရေကြောင်းအရ အရေးပါရေ မြို့တစ်ခု အဖြစ် သတ်မှတ်ထားပနာ စစ်ရေးအရ လည်း အခိုင်အမာ ပြင်ဆင်နီရေလို့ ဒေသခံတိက ပြောပါရေ။ ဆက်လက်ပြီးကေ ရခိုင်မှာ အခု မိုးဦးကာလအတွင်း ငှက်ဖျားရောဂါ ဖြစ်ပွားရေလူ ပိုလို့ များလာရေ ဆိုရေ သတင်းကို တင်ဆက်ပီးပါမည်။ ငှက်ဖျားရောဂါစော် ပုဏ္ဏားကျွန်း၊ ကျောက်တော်၊ ဘူးသီးတောင်၊ မောင်တော၊ ရသေ့တောင်၊ မြောက်ဦးနန့် မင်းပြား စရေ မြို့နယ်တိမှာ အဖြစ် များလို့ ရှိရေလို့ ဒေသခံတိက ပြောပါရေ။ ယွန်း ရောဂါပိုးကို တွေ့ရေလူ အများအပြားစော် ချင်းပြည်နယ်ကနေ တဆင့် အိန္ဒိယကို လာရောက် ကုန်သွယ်ကတ်ရေ ကုန်သည်တိ ဖြစ်နီစွာကို တွေ့ရရေလို့ ပုဏ္ဏားကျွန်း ဒေသခံ အမျိုးသမီးတစ်ယောက်က ပြောပါရေ။ ယွန်းအပြင် အခု မိုးဦးကာလစော် ခြင်သားပေါက် ရာသီ ဖြစ်တေအတွက် ခြင်ကိုက်စွာ ကြောင့်လည်း ငှက်ဖျားရောဂါတိ ပိုလို့ ဖြစ်ပွားနိုင်ရေလို့ သိရပါရေ။ ယကလည်း ယွန်း ဒေသတိက စစ်ဘေးရှောင် ပြည်သူတိစော် ခြင်ထောင်တိ အလုံအလောက် မရှိရေ အတွက် ခြင်ကိုက်ခံပြီးကေ အိပ်စက်နေရရေလို့ ပုဏ္ဏားကျွန်းမြို့နယ်က စစ်ဘေးရှောင်တိကို ကူညီဆောင်ရွက်ပီးနေရေ မလီလီနီက ပြောပါရေ။ တချို့ စစ်ဘေးရှောင်တိဆို ခြင်စီးခွေ ဝယ်နိုင်ရေနုဆိုကေ ခြင်စီးခွေ ထွင်းလို့ အိပ်ရကေလေ မဝယ်နိုင်ရေနုဆိုကေ ဒီအတိုင်း အိပ်ရရေလို့ ဆိုပါရေ။ လက်ရှိမှာ ရခိုင်ဒေသမှာ ခြင်စီးခွေ တစ်ဗူးကို 6000 ဝန်းကျင် ရှိရေလို့ သိရပါရေ။ ယွန်းအပြင် နေမကောင်း ဖြစ်နေရေ လူတိဆိုကေလေ ဆေးခန်းပြဖို့ ဖြစ်သာ မတတ်နိုင်ရေအတွက်နန့် ဆေးမြီးတိုတိနန့် ကုသနေကြရရေလို့ ဆိုခဲ့ပါရေ။ ရခိုင်က အာရက္ခ ပြည်သူ့တော်လှန်ရေးအစိုးရ ထိန်းချုပ်ထားရေ မြို့နယ်တိမှာ ပြီးခဲ့ရေ ဇန်နဝါရီလကနေ ဧပြီလအထိ 4 လအတွင်းမှာ ငှက်ဖျားရောဂါ ဖြစ်ပွားရေလူဆို အယောက် 400 ကျော်အထိ ရှိခဲ့ရေလို့ သိရပါရေ။ ငှက်ဖျားရောဂါ ဖြစ်ပွားကေ ဖျားစွာ၊ ဆန့်လို့တုန်စွာ၊ အော်အန်စွာ၊ ခန္ဓာတိ နာစွာ၊ ခေါင်းမူးစွာ စရေ ဝေဒနာတိကို ခံစားရပြီးကေ ရောဂါဖြစ်ပွားလာကေ အချိန်မီ ဆေးကုသဖို့ လိုအပ်ရေလို့ ကျန်းမာရေးဝန်ထမ်းတိက အကြံပြု ပြောဆိုခဲ့ပါရေ။ ရခိုင်မှာ အခု 2 ရက်အတွင်း ငှက်ဖျားကြောင့် သေဆုံးရေလူ အနည်းအပါး ရှိရေလို့ ကြားသိရကေလေ အရေအတွက် အတိအကျကိုတော့ခါ အာရက္ခ ပြည်သူ့တော်လှန်ရေးအစိုးရ၏ ကျန်းမာရေးဌာနကလေ ထုတ်ပြန်ထားစွာ မရှိသေးပါ။ ဒေနုၤအတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပီးခစွာပါ။ နရီဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပင် ပြီးဆုံးခပါပြန်။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနန့် သောကြာနု ညစဖါ 8 နာရီအချိန်မှာ ထုတ်လွှင့်ပီးနေစွာ ဖြစ်ပြီးကေ တနင်္ဂနွေနုမှာတော့ခါ မိုးတဖါ 9 နာရီမှာ ထုတ်လွှင့်ပီးနေစွာ ဖြစ်ပါရေ။ တနင်္ဂနွေနု ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးသီချင်းတိအထဲက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပီးနေပါရေ။ ယွန်းနန့် ကိုယ်တောင်းဆိုချင်ရေ တေးသီချင်းကို နရီဇရာ TV News Chat Box မှာ message ပို့ပနာ တောင်းဆိုနိုင်ပါရေ။ နားသဆင်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကြွင်းဦး နရီဇရာ ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။